पूर्णगङ्गा उच्छ्वलचलचित्तरङ्गा तव शुभ नामे जागे तव शुभ आशीष मागे गाए जन जय गाथा। माता की, भारत माता की। Thank you. Cash prize of rupees 25,000. Karma Lamsey is going to get the 25,000 and 25,000 K prize money for Karma Lamsey for securing second position. He gets a check of rupees 20,000. Now he gets the silver medal, the blue Kathaks of Ladakh Marathon, the memento, and a cash prize of rupees 25,000. 25,000 as a prize money. Okay, ready? As a token of appreciation, yeah. Thank you. Ladakh Marathon Kathaks, the memento, and a cash prize of rupees 30,000. I would request Neelam ma'am also to do the honors of presenting the Kathaks, the memento. Okay. So the veterans are going to get the cash prize straight in the bank account. So Mike will be getting 20,000 as a prize money, sir. He will get it in his bank account, sir. Goma silver bo khong azad le. The Kathaks. Audience claps. The memento and the cash prize of rupees 1 hour 34 minutes and 3 seconds. She gets the silver medal, the Kathaks, the memento, and a cash prize of rupees 60,000. Medal, Ladakh Marathon Kathaks, memento, and a cash prize of rupees 70,000. Third position holder, I request you to please climb up on the, please do the honors of presenting the medal, the blue Kathaks of Ladakh Marathon, memento, and Anurag gets a cash prize of rupees 40,000. Silver medal. The Kathaks, memento, and a cash prize of rupees 60,000. And as you can see from his uniform, he is from Ladakh Scouts. Seconds, he gets the gold medal. The Kathaks of Ladakh Marathon, the memento, and a cash prize of rupees 70,000. And he's also from Ladakh Scouts. The Ladakh Marathon Kathaks, the memento. And she gets a cash prize of rupees 25,000. It will go straight to her bank account. Former defense officer also. She gets the silver medal, the Kathaks, the memento, and she gets the prize of rupees 30,000. Swapna Das, he completed the race half marathon in 2 hours, 5 minutes and 48 seconds. He gets the medal, the Kathak, and he gets the gold medal. The Kathaks of Ladakh Marathon, the memento, and he will get cash prize of rupees 40,000 straight into his bank account. I request Manzoor Hussain to please climb up on the podium. He completed the race in 3 hours, 6 minutes and 42 seconds. He gets the bronze medal, the Ladakh Marathon Kathaks, the memento, and a cash prize of rupees 50,000. Anil gets the silver medal, the Ladakh Marathon Khataks, the memento, and a cash prize of rupees 65,000. Lobang Tsering. Anil completed it in 3 hours, 2 minutes and 28 seconds. Ngawang Tsering completed it in 2 hours, 44 minutes and 6 seconds. He gets the gold medal, the Khataks, the memento, and a cash prize of rupees only 1 lakh. 1 lakh rupees only. The bronze medal, that's the memento, and a cash prize of rupees 50,000, ladies and gentlemen. She gets the silver medal, the Khataks, memento, and a cash prize of rupees. And she's also 33 minutes and 41 seconds. She gets the gold medal, the Khataks, memento, and a cash prize of rupees 1 lakh only. I've been representing Ladakh in different parts of the other marathons in different parts of India, sir. And पूरा हुआ है और इसमें तमाम लोगों ने अपना जो कुव्वत है उसको दिखाया है। मुझे बड़ी खुशी है कि यह पार्टिसिपेशन बड़ा अच्छा हुआ। मैं चाहता क्या हूँ लद्दाख में? मैं चाहता यह हूँ कि हमारे युवा लड़के लड़कियाँ जितना भी स्पोर्ट्स आइटम है और जितने डिस्टिंक्शन के आइटम हैं, हमारे लद्दाख के बच्चे इतना आगे आएँ कि हम जितनी आठ यूनियन टेरिटरी है उसमें हम सबसे आगे हो जाएं। यह मेरा एक सिद्धांत है, प्रिंसिपल है, यह हमारा एक लक्ष्य है। इसमें आप लोगों का सहयोग चाहिए और जहाँ तक मेरे सहयोग का सवाल है, आप बताइए, मैं कुछ भी करूँगा आप लोगों के आगे बढ़ने का। हमारे सीईसी एडवोकेट ताशी ग्यालसन साहब, ये भी बहुत फॉरवर्ड लुकिंग आदमी हैं। ये भी चाहते हैं उसी तरीके से कि हमारा लेह लद्दाख आगे बढ़े और हमारे युवा इतना अचीव करें कि उनका नाम रोशन हो और पूरे भारतवर्ष में उनका नाम जाए। तो इसलिए मैं आज सभी को, जितने भी पार्टिसिपेंट थे, जो विनर हैं, सबको मैं बधाई देता हूँ, शुभकामनाएं देता हूँ, साधुवाद देता हूँ और मैं उम्मीद करता हूँ कि अगले साल इसमें पार्टिसिपेशन भी बढ़ेगा और टाइमिंग भी इनकी बेटर होगी। बहुत बहुत धन्यवाद। जय हिंद, जय लद्दाख। Congratulations, ཉེ་རང་42་རེས་སི་ཕརསྚ་ཕ་ལ་ལེ། ཏེ་ནེ་ཉེ་རང་ཕི་འི་རེས་པོ་ཀ་ཟུག་ཞིག་ལུས་ལེ། ཡ་ཇུ་ལེ་ཉིན་ཟེར་ལེ། ཏེ་ནེ་གོ་མ་རང་ཉེ་ཞ་ཐེང་ཀིའུ་ཞུ་ཉན་ལེ། རིས་ལ་དྭགས་པ་ཁེ་ཏེ་ནེ་ང་ཨིན་ཊར་བིའུ་ཏེ་ཅེས་པོ་ལ་ར་ཐུགས་རྗེ་ཆེ། ཏེ་ནེ་དེ་རིང་ད་ཙ་པིག་མ་ཝེ་དར་ད་མ་བདེ་མོ་རག་པ་མ་ཊའི་མིང་པོ་མང་སྟོ་ག་ལེ། ཙ་པིག་ཞིག་འགོར་སོང་མེ་ནེ་མི་སོགས་ཤིག་ཡ་ལེ། ཏོ་ཏོ་ཏོ་ཡ་ལེ། ཨོ་ལེ་ཏེ་ནེ་ཉེ་རང་པྲེག་ཊིས་གུན་ཞག་དུང་ཀ་ཟུག་ཞིག་ཡོད་པིན་ལེ། ངའི་པྲེག་ཊིས་ད་ལོ་ན་ལོ་གང་པོ་པྲེག་ཊིས་ཅོས་ཏེ་ཨིན་པ་ཡ་ན་མ། ཏེ་ནེ་ཀར་གིལ་ལའང་དི་རཱས་ལའང་ཕརསྚ་བིང་སྟེ་ཏེ་ནེ་ལེ་ཡང་ད་ལོ་ཕརསྚ་བིང་སྟེ་ཡ་ལེ། ཡོང་ཅེས་ཤ་ནེ་ཏུས་གུན་ན་ཉེ་རང་ཀ་ཀ་མེ་ར་ཐོན་ན་ཐུས་ཤེས་སི་རེ་བ་ཡོད་ལེ། ད་ང་ཞ་ཁེ་ཏེ་ན་ད་ང་ཞ་སཔོརྚ་མ་མང་པོ་ད་ལེ། གང་དངོས་གྲུབ་རིས་མེད་ཡ་ལེ། ཏེ་ནེ་ཁོང་སཔོརྚ་ཏེ་ནེ་ན་ཀ་ཡེ་ཤེས་དོན་གྲུབ་ཏེ་ནེ་ལམ་སྒྲོན་ནི་སོ་སའི་ཊི་ཏེ་ནེ་ལམ་སྒྲོན་ནི་པྲིན་སི་པལ་ཏེ་ནེ་ལ་དྭགས་པུ་ལིས་ཏེ་ནེ་CAD ཨོ་ཕིས་གུན་ནི་ཚང་མའི་ཕྱོགས་ནེ་ང་སཔོརྚ་ཡང་མ་མང་པོ་ད་ལེ། ཨ་ཅེ་ཨང་མ་ལེ་ཙོགས་སེ་ཏེ་ནེ་ཁོང་ནི་སཔོརྚ་བཀའ་དྲིན་ལ་ང་ཏེ་ནེ་ཡང་ཕི་ལ་ཆ་ཅེས་སྐབས་ཐོབ་པ་ལ་ལེ། ཏེ་ནེ་སྟིང་ནེ་ཁེ་ཏེ་ན་གང་དངོས་གྲུབ་གུན་ནི་ཁེ་ཏེ་ན་རིས་མེད་གང་དངོས་གྲུབ་གུན་ནི་ང་ཞ་ཕི་ལ་ཁྱེར་ཅེས་ཕྱི་རྒྱལ་ལ་ཁྱེར་ཅེས་ལེན་ཅོས་སེ་འདུག་པ་ལ་ལེ། ཏེ་ན་པར་ཊི་སི་པེཊ་ཅོ་ཅེས་ཨིན་པས། དེ་རིང་ཙམ་ཞིག་ངས་ཌི་ཕི་ཀལ་ཊི་མཐོང་བ་ལེ། དག་ས་བང་བཏང་སྟེ་སྐྱོད་ཅེས་ཟེར་ན། ཏེ་ནེ་ད་ལོ་ང་ཕརསྚ་ཊའིམ་ཨིན། ཏེ་ནེ་ཙ་པིག་ལཱསྚ་ཀི་ལོ་མི་ཊར་ཨིན་ན་ཙ་པིག་ཞིག་ན་ནགས་སོང་ང་ལ་ལེ། ཏེ་ནེ་ཙ་པིག་ཡ་གི་ཙ་པིག་ཞིག་ཡོད་དུག་ག་ལ་ལེ། ཊའི་མིང་མང་ཙ་པིག་ཞིག་མང་སོང་ང་ལ། ཏེ་ནེ་སྟིང་མ་ཡང་ ཡོད་སང་རྒྱལ་ལ་ཆོ་ཅེས་སི་གོ་ཤེས་ཡིན་ལེ། ཡ་ཇུ་ལེ། ངའི་མིང་བདེ་སྐྱིད་སྒྲོལ་མ་ཡིན་ལེ། ཡང་ང་བྱང་ཐང་ཉི་ཟླ་ཉི་མ་ནས་ཡིན་ལེ། དེ་ནི་ང་42ན་པར་ཊི་སི་པེཊ་ཅོས་ཡིན་ལེ། དེ་ང་ད་ལོ་42ན་first position, first time first position དེ་ཡིན་ལེ། འོ་ལེ། དེ་ནི་ཉེ་ཞ་ཞག་དུང་པྲེག་ཊིས་ཀ་ཟུག་ཞིག་མཛད་དེ་ལེ། པྲེག་ཊིས་པོ་ཁྱེར་ཏེ་ན་ང་ཡ་ས་བི་ས་རེ་ང་ཡ་ཤུ་རུ་སྟངས་ཡ་ལེ། དེ་ང་ཡ་འོ་ན་ཤུ་རུ་ལེ་ཧེ་སྟབས་ང་ཡ་པྲེག་ཊིས་ཡ་ལེ། ང་ཐོག་20ཀི་ལོ་མི་ཊར་ཡ་10ཀི་ལོ་མི་ཊར་འོ་སོགས་ཡ་ལེ། དེ་ནི་ཕི་ཏོག་པོ་ཁྱེར་ཏེ་ན་ང་ཞེ་40མི་ནིཊ་ཡ་30མི་ནིཊ་ཅིག་ང་ཞེ་ཞག་དུང་ཆ་དེ། དེ་རིང་42ཀི་ལོ་མི་ཊར་རེ་ན་ཉེ་རང་བང་བཏང་སྟེ་ཙེ་ཅིག་ནགས་སོགས་མཐོང་བ་ལེ། ནགས་པོ་ཟེར་ན་ད་ལོ་ཟེར་ཁྱེར་ན་ང་ཙམ་ཞིག་ནགས་མ་མཐོང་ཡ་ལེ། ཅི་ཟེར་ན་ང་ན་ནིང་བོ་པ་སང་ད་ལོ་ང་ད་པིག་ཞིག་པྲེག་ཊིས་པོ་ང་རི་ཧི་སབ་ནས་རྒྱལ་ལ་ཆ་ཡ་ལེ། དེ་ང་དེ་ཙམ་ཞིག་ནགས་མ་མཐོང་ཡ་ལེ། ང་ལཱསྚ་ཀི་ལོ་མི་ཊར་གཅིག་གཉིས་ཤིག་ད་ང་ད་པིག་ཞིག་ནགས་སོང་ཡ་ལེ། ང་ཙམ་ཞིག་ང་ནགས་ཤིག་མ་མཐོང་ཡ་ལེ། ཅི་ཟེར་ན་ང་རང་ང་ད་པྲེག་ཊིས་ཀ་ཟུག་ཞིག་སལ་ལེ་ཅོས་ཟེར་ཏེ་ཧི་སབ་ཅིག་ང་ཞེ་ཅོས་པ་སང་ཙམ་ཞིག་ནགས་མ་མཐོང་ཡ་ལེ། Hello, where are you from and what is your name? Hello, my name is Antje Kramer and I'm from Germany, near Frankfurt am Main. How was your experience in the Ladakh Marathon? Oh, this was a great run and I feel good and the weather was optimal. Yes, it was great. We came here to Leh on Monday and we make an acclimatization with walks and we visit also stupa and Leh Kloster monastery. Yes, and this is good training because of the altitude. Thank you. ངའི་མིང་བཀྲ་ཤིས་ལྷ་སྒྲོན་ཡིན་ལེ། དེ་ནས་ང་ཤམ་སྐྱིན་ལྗང་ནས་ཡིན་ལེ། དེ་ནས་དེ་རིང་ང་21ཀི་ལོ་མི་ཊར་རི་ནང་པར་ཊི་སི་པེཊ་ཅོས་པིན། དེ་ནས་དེ་ནང་ང་ཕརསྚ་པོ་ཟི་ཤན་བིང་ཡ་ལེ། དེ་ནས་ངའི་ཕི་མ་ཅེ་ལེན་ཇིང་ཅིག་ཡིན་པིན། དེ་ནས་ལཱསྚ་3ཀི་ལོ་མི་ཊར་ཅིག་མ་གྱེན་འཛེག་ཟུག་པིན་ལེ། དེ་ན་ཙ་ཡིག་ཀགས་པོ་སོང་ལེ། དེ་ནས་ཡང་སི་ཊར་ཊིང་ན་མ་ལ་ཕེ་ཅི་ཚུགས་པ་མ་རྒྱལ་ལ་སོང་ཡ་ལེ། ཞག་དུང་པྲེག་ཊིས་ཅང་པྲེ་ཤར་མེད་ད་བཏང་སེ་ནོག་རི་ལེགས་བཞག་པིན་ཡ་ལེ། ཞག་དུང་པྲེག་ཊིས་པོ། བཊ་དེ་རིང་ཙ་ཡིག་ཀོམ་པི་ཊི་ཤན་སོང་པ་མ་ཙ་ཡིག་ཊཕ་སོར་ལེ། དེ་ནས་མགྱོགས་པའང་མ་ལ་ཊའིམ་ཡང་མགྱོགས་པ་སླེབས་དགོས་ས་ནོག་བསམ་སེ་སི་པིཌ་བཏང་སྤིན་ལེ། དེ་ནས་ཞག་དུང་པ་སང་བིལ་ཀུལ་ཨ་ལག་བཞག་པིན་ལེ། ཐེང་ཀིའུ་ལེ། ས་འཛིན་ཆོས་སྒྲོན་ལེ། ང་ཟངས་དཀར་པི་ཤུ་ནས་ཡིན་ལེ། དེ་ནས་དེ་རིང་ཉེ་རང་ཀ་ཀི་རེས་སི་ནང་པར་ཊི་སི་པེཊ་ཅོས་པིན་ལེ། ངས་དེ་རིང་21ཀི་ལོ་མི་ཊར་ནང་པར་ཊི་སི་པེཊ་ཅོས་པིན་ཡ་ལེ། དེ་ནང་ང་སེ་ཀེནྜ་ཡོངས་ལེ། དེ་ནས་ཨི་ཞག་དུང་ངི་ཉེ་ཞའི་པྲེག་ཊིས་པོ་པྲེག་ཊིས་སེ་ཤན་པོ་ཀ་ཟུག་ཞིག་ཡོད་ལེ། པྲེག་ཊིས་སེ་ཤན་པོ་ངའི་throughout the year འགྲུལ་ལ་ནོག་ཡ་ལེ། དག་ས་ངའི་མུམ་བའི་ནས་ངའི་ཀོཆ་བཞུགས་ཏེ་སེ་བི་ཡར་ཌི་སུ་ས་ཁོང་ངི་ཤེ་ཌུལ་ཅོས་སེ་བཏང་ནོག་དེ་ཧི་སབ་སེ་ངའི་པྲེག་ཊིས་པོ་ཁྱེར་ཏེ་ན་ཞག་དང་སྔ་ཏོག་ཕི་ཏོག་གཉིས་ཀ་འགྲུལ་ལ་ནོག་ཡ་ལེ། དེ་ནས་ཤེ་ཌུལ་ལེ་ན་ཁྱེར་ཏེ་ན་ང་ཡ་ལོང་རན་ཅོ་ཅེས་ཡོང་ནོག་ཨི་ཟི་ལོང་རན་ཅོ་ཅེས་ཡོང་ནོག་སི་པིཌ་ཝརཀ་ཨའུཊ་བཏང་ཅེས་ཡོང་ནོག་རེསྚ་པེས་བཏང་ཅེས་ཡོང་ནོག་དེ་ཕར་ཊི་ལིག་བཏང་ཅེས་ཡོང་ནོག་དེ་ཚོ་ཌི་ཕ་རེནཊ་ཌི་ཕ་རེནཊ་ཡོད་ཀྱག་ལེ། ལེ་དེ་ན་ཙོགས་ལ་ཨི་སང་ཧན་ལ་ཉེ་རང་རེས་གུན་ནི་ནང་པར་ཊི་སི་པེཊ་མཛད་དེ་ན་ལེ། ཨོ་ཨི་སང་ང་ལ་ད་ལོ་12ཤིག་ཆ་ནོག་ཡ་ལེ། དག་ས་ཚུགས་པ་ཨི་ཟུག་ལ་དྭགས་མ་ར་ཐོན་ཨོར་ག་ནའིཛ་ཅོས་པ་ནེ་ཕར་ལ་ད་ལོ་ཚུགས་པ་2024ཚུགས་པ་དེ་ན་ངས་ཀོན་ཊི་ནིའུ་ཨི་ཟུག་2014ཅིག་ནེ་ཕར་ལ་ངས་ཀོན་ཊི་ནིའུ་ཨི་ཟུག་ཅོས་པིན་ཡ་ལེ། ན་པར་ཊི་སི་པེཊ་དེ་གོ་མ་ཁྱེར་ཏེ་ན་ངའི་ཊའི་མིང་བོ་མ་ནེ་2:19ཅིག་ཡོད་པིན་ཧཱཕ་མ་ར་ཐོན་ཡ་ལེ། དེ་དག་ས་ཨི་ཙམ་ཨིམ་པྲུབ་སོང་སྟེ་དག་ས་ཨིན་ན་རུ་ལེ་ཡ་བེསྚ་པོ་ཁྱེར་ཏེ་ན་ངའི་1:29ཡོད་ཡ་ལེ། ན་ནིང་ཡིན་པིན། ན་ནིང་ང་བ་ཞིག་པིན་པ་ལེ། ད་ལོ་པ་ང་ཚེ་མེན་ཊ་ལི་མ་ནེ་ཟུག་པྲི་པེར་མི་རག་པིན་ཡ་ལེ། ཅི་ཟེར་ན་ཧབ་ཏེ་སོང་ཨིན་ཇུ་རིས་ཡོད་པིན་པ་ཀམ་པིན་ཡ་ལེ། ཀྲེམཔ་ཡོད་པིན། དེ་བཞག་སྟེ་པ་ཚེ་ཟུག་སོང་ཡ་ལེ། མ་ཌི་སབ་སོང་སྟེ་རྒྱལ་ལ་མ་སོང་ཡ་ལེ། འདི་ལ་ནེ་རི་ཛལ་པོ་དེ་མ་ནེ་ཧ་མེ་ཤ་ང་21ནི་ནང་ཟུག་པར་ཊི་སི་པེཊ་ཅོས་ཡིན། བ་ཀི་ང་ཡ་ཝིན་ཊར་ལ་ང་ཡ་ཀོམ་པི་ཊི་ཤན་ཆ་ནོག་ཡ་ལེ། མུམ་བའི་ཆ་ལྡི་ལི་ཆ་ལྡི་ལི་དེ་ཡང་ཨིན་ན་2024 ཨེ་ཟུག་ཨིན་ན་ཕེབ་རུ་ཝ་རི་ནང་ང་ཡ་པར་ཊི་སི་པེཊ་ཅོས་ནོག་དེ་ནང་ཁྱེར་ཏེ་ན་ང་ཡ་ཕི་རེནཌ་སུམ་ཀ་ང་ཡ་21ནི་ནང་པོ་ཟི་ཤན་ཧོལ་ཌར་ཨིན་ཡ་ལེ། ཕརསྚ་སེ་ཀེནཌ་ཐརཌ། དེ་འོ་ན་ཚོ་ང་ཡ་མུམ་བའི་ནང་ང་ཡ་ཊོཔ་5ཨིན་ན་ཡ་ཊོཔ་6ཨིན་ན་ཡོད་ཡ་ལེ། དེ་ཕི་ཡ་ད་ལོ་ཙམ་ཅིག་སོང་སྟེ་ནོག་མར་ཨིམ་པྲུབ་མེནཊ་ནང་རྒྱལ་ལ་ཆ་རུག་ཁ་ལ་ལེ། དེ་ན་ངས་ན་ཟེར་ཅན་བ་ཀི་ཡང་བུ་མོ་ན་ལ་ལེ་ཅི་སེ་ར་ནིང་ན་ཁྱེར་ཏེ་ན་མ་སྐོབ་ཆེན་མོ་མང་པོ་འདུག་ཡ་ལེ། དེ་ཨིན་ན་ཨོལ་ཨོ་ཝར་ཨིན་ཌི་ཡ་ན་དག་ས་མ་ནེ་མ་ར་ཐོན་མ་མང་པོ་ཆ་ནོག་ཡ་ལེ། ཇེ་སེ་ཀི་མུམ་བའི་ཨིན་ནོག་ལྡི་ལི་ཨིན་མ་ནེ་ཧར་སན་ཌེ་ཙོགས་རེ་ཆ་ནོག་ཡ་ལེ། མེ་ར་ཐོན་ཆུང་ཆུང་མེ་ར་ཐོན་མ་ནེ་ཆེན་དུག་ག་ནོག། ཏེ་ཏེ་བོ་ན་པར་ཊི་སི་པེཊ་ཅོ་ཅེས་མ་ཟ་རུ་རི་དུག་ཡ་ལེ། ཨིན་ན་ཁྱེད་ཏེ་ནང་ཊྲེ་ནིང་ཡང་བེ་སེ་ད་མ་ནེ་ལོ་མང་པོ་ཅོ་ས་ནོག་པ། ཨིན་ན་པེ་ཤན་མ་ཡོང་གོས་ཤེས་ཟ་རུ་རི་དུག་ཡ་ལེ། ང་ཏང་ཕྲུ་གུ་ན་དང་དེ་རིང་མ་པེ་ཤན་ཡོང་ཡོད་ལེ། ཅི་ཞིག་ཅོ་ནང་པེ་ཤན་བོ་ཡོང་མི་རུག། འོ་ཏེ་པེ་ཤན་བོར་ཅེས་པོ་མ་ཁག་ཅན་དུག། ཏེ་ནེ་པྲེག་ཊིས་ཅོ་ཅེས་ཏེ་ནང་ཡང་པོ་མེ་ནད་པོ་ཅོ་ཅེས་ཧ་ལ་ལེ་མ་མེ་ནད་ཏེ་ཙམ་ཅོ་མ་ནོག་པ་ལེ། དང་དེ་རིང་ཕྲུ་གུ་མ་ནེ་མོ་བཱའིལ་ནང་ཟུག་ག་ཡང་སེ་དུག་སེ་ནང་མ་ནེ་ཙམ་ཞིག་ཅང་ཟུག་ཞིག་ཅོ་མི་རུག་པ། རང་ལ་རང་བོ་ཌི་ཏེ་ཙམ་ཡུས་ཅོ་མི་རུག་པ་ཧ་ལ་ལེ། འོ་ཏེ་ཕི་ཡ་ཏེ་བོ་ཟེར་ཅིན་ཀི་ཇི་ན་ཟེར་ཀི་ཧ་ལ་ལེ་རང་པྲེག་ཊིས་རྒྱལ་ལ་བོར་གོས་ས་ནོག། རང་ན་མེ་ནད་ན་རང་ན་ཀོན་ཕི་ཌེནཊ་ཡོང་གོས་ས་ནོག། རང་ན་རང་གི་བ་རོ་ས་བོར་ཏེ་ཅི་ཅི་ན་ཅི་སྤོར་ཊི་ཅི་ན་ཨི་ཝེནཊ་ཅི་ན་པར་ཊི་སི་པེཊ་ཅོ་འགྲོ་ན་ནེ་ད་མ་ལབ་ཅིག་ཏག་ཟུག་ཉམ་པོ་ཅོ་གོས་ས་ནོག་ཧ་ལ་ལེ། ཏེ་ན་མེན་བོ་ད་པྲེག་ཊིས་ཨིན་ནོག་ཡ་ལེ། ང་ཊྲེ་ནིང་མ་ནེ་ལོ་གང་པོ་ལུས་ས་ཏེ་ཡ་ལེ། ཏེ་བཞག་སྟེ་ད་ལོ་ད་ཕི་ཟི་ཀ་ལི་ད་ཙམ་ཊྲེ་ནིང་ཅོས་པ་སང་ད་དེ་རིང་ངའི་བསམ་མེད་ན་ཏེ་ན་ཨིན་པ་ཡ་ལེ་གི་པྲེག་ཊིས་པོ་ཀོན་ཊི་ནིའུ་ཡོད་ཅེས་པོ་བཞག་སྟེ་ང་དེ་རིང་ངའི་ཙམ་སེ་ཀེནཌ་པོ་ཟི་ཤན་ཀ་ལེབ་ཡ་ལེ། ཏེ་མ་ནེ་ང་མེན་ཊ་ལི་པྲི་པེར་མི་རག་པིན་ཡ་ལེ། བཊ་ཧབ་ཏེ་སོང་བ་ཨིན་ཇུ་རིས་ཡོད་པ་སང་ནེ་ཏེ་ཕི་ཡ་ཁག་པོ་ཞིག་སོང་ལེ། ཇུ་ལེ། ངའི་མིང་ང་བསྟན་འཛིན་སྒྲོལ་དཀར་ཨིན་ལེ། ཏེ་ནེ་ང་ལ་མ་ཡུ་རུ་ནེ་ཨིན་ལེ། ཏེ་ནེ་དེ་རིང་ངའི་21 ཀི་ལོ་མི་ཊར་ཏང་སེ་ལེ། 21 ཀི་ལོ་མི་ཊར་ཨིན་ན་ཐརཌ་པོ་ཟི་ཤན་ལེབས་སེ་ལེ། ལེ་ཏེ་ནེ་ཉེ་ཞའི་ཞག་དུང་ངི་པྲེག་ཊིས་སེ་ཤན་བོ་ཀ་ཟུག་ཞིག་ཡོད་པིན། ཡང་དེ་རིང་རེས་ནང་ཉམ་པོ་ཀ་ཟུག་སོ་སོ་དུག་ག་ཡ་དེ་རིང་ཏོ་ལ་མོ་སོང་ང་ཀ་ཟུག་ཞིག་སོང་། ཏེ་ནེ་ཞག་དུང་ང་ཞ་ཧབ་ཏེ་ནང་ཁྱེར་ཏེ་ན་ང་ལན་གསུམ་རོཌ་ཀ་ཆ་ཏེ་ཡ་ལེ། ཏེ་ནེ་ལན་གཉིས་ཁྱེར་ཏེ་ན་ཊྲེག་ཀ་ཆ་ལེ། ཡང་ལན་གཅིག་ཁྱེར་ཏེ་ན་ང་ཞ་རེས་ཆ་ཏེ་ཡ་ལེ། ཏེ་ནེ་ཞག་དུང་སང་དེ་རིང་མ་ཙ་པིག་ཞིག་ཁག་པོ་རག་ཡ་ལེ། ཅི་ཕི་ཟེར་ན་ཞག་དུང་ཙ་པིག་ཧལ་ཀ་ཅོས་ཏེ་མ་ལབ་རང་རང་ཧེ་སབ་ཞིག་ཀ་ཏང་སེ་ནོག་པ། ཏེ་ནེ་དེ་རིང་ཙ་པིག་ཞིག་ཀམ་པི་ཊི་ཤན་ཨིན་པ་སང་ཙ་པིག་ཞིག་མ་ལབ་པྲེ་ཤར་ཡོངས་པ་སང་ཙ་པིག་ཁག་པོ་སོང་ཡ་ལེ། མེ་ར་ཐོན་ནི་ན་སྐོབ་མི་ནུག་མ་ན་མ་སང་ཡ་ལེ། ཏེ་ནེ་བུ་མོ་ཁས་ཀར་བུ་མོ་ལ་ཨིན་ལེ། བུ་མོ་ལ་མ་སྐོབ་དུག་ཡ་ལེ། མེ་ར་ཐོན་ནི་ན་ཁ་ཅིག་ཟ་ར་ནོག་པ་མིས་ཨན་ཌར་སི་ཊེན་ཌིང་ཨིན་ནོག། ཨིན་ན་གི་མེ་ར་ཐོན་ཏང་སྟེ་ཅི་ཐོབ་ཨིན་ཅང་མེད་ཀྱང་མེ་ར་ཐོན་ནི་བཞག་སྟེ་ཡང་མ་ལབ་ཨོ་ལིམ་པིག་ག་ཆ་ཉན་ཅེས་ཨིན་ནོག་ཡ་ལེ། དང་དེ་རིང་ཨོ་ལིམ་པིག་པུ་ར་ཨོ་ལིམ་པིག་ཡོད་ཀྱག་ལེ། མེ་ར་ཐོན་ནི་གེམ་པུ་ར་མེ་ར་ཐོན་ལ་མ་ལབ་ཊར་གེཊ་ཅོས་ཏེ་མེ་ར་ཐོན་དང་ཨོ་ལིམ་པིག་ཚགས་པའི་ཆ་ཅེས་ཡང་ཁོ་ཡོད་ཀྱག་ལེ། ཏེ་ནེ་ཨིན་ན་ཟེར་ཅེན་ལེ་ཡང་ཟེར་ཅེན་ལེ་དང་དེ་རིང་ལ་དྭགས་པ་ངའི་བསམ་པའི་ན་ཨི་མེ་ར་ཐོན་ནི་ན་པར་ཊི་སི་པེཊ་ཅོ་ཁན་ཀམ་དུག་པིན་ཡ་ལེ། དང་ཁ་སར་མཁར་གདོང་ལ་ན་སི་ལིག་རུཊ་ལ་བུ་མོ་དྲོག་ཤེས་ཀམ་དུག་པིན་ཡ་ལེ། ཏེ་ནེ་ལ་དྭགས་པ་ལ་ངའི་ན་རྒྱ་གར་པ་མ་དུག་པིན་ལེ། ལ་དྭགས་པ་ལ་ཨིན་ན་ཟེར་ཅེན་ལེ་བུ་མོ་ད་མ་སྐོབ་དུག་པིན་ཡ་ལེ། ཅི་ཕི་ཟེར་ན་ལ་དྭགས་པ་ལ་ཁྱེར་ཏེ་ན་མ་ཉན་ཅ་སི་ཏེ་ཁྱུད་པོ་ཡོད་ཀྱག་པ་ཡ་ལེ། ཏེ་ནེ་འོ་ཏེ་འོ་མི་རུག་པིན་ལེ། སྐྱོ་མོ་ན་དུག་པིན་ལེ། ཏེ་ནེ་ལ་དྭགས་པ་ཡོད་ན་ང་ད་མ་ཅན་སི་མ་ཐོབ་ནོག་ཡ་ལེ། ཏེ་ནེ་ཨིན་ན་ཨི་ལེ་42 ན་21 ཀི་ལོ་མི་ཊར་ངོ་ནེ་ན་ལ་དྭགས་པ་པར་ཊི་སི་པེནཊ་མང་པོ་དུག་ཡ་ལེ། ཀམ་དུག་དྲོག་ཤེས་ཀམ་དུག་ལེ། རྒྱ་གར་ནེ་ཁོང་ཚང་མ་འདི་ཙམ་ཐག་རིང་ནེ་ཡོངས་ཏེ་ནོག་ཡ་ལེ། འདི་ཙམ་ཐག་རིང་ནེ་ཡོངས་ཏེ་ཁོང་པར་ཊི་སི་པེཊ་ཅོ་རུག་ལེ། ལ་དྭགས་པ་ད་ཨིན་ནེ་ཀ་འདི་ཙམ་ཨོར་ག་ནའིཛ་དྲག་པོ་ཅོས་ཏེ་ནོག་ལེ། ཨི་ཀ་པར་ཊི་སི་པེཊ་ཅོ་ཅེས་པོ་མ་ཁག་ཅན་དུག་ལེ། ཏེ་ནེ་ཨི་ན་ཁྱེར་ཏེ་ན་དྲོག་ཤེས་ང་ཞ་མེ་ར་ཐོན་ཊིམ་མ་ལབ་ང་ཞ་ལེ་ར་ནར་ཀ་ལབ་ཟེར་ཏེ་ང་ཞ་ཀ་ལབ་ཡོད་ལེ། མེ་ར་ཐོན་ཊིམ་པུ་ར་ཊིམ་ཡོད་ལེ། ཏེ་ན་ང་ཞ་དྲོག་ཤེས་སཔོར་ཊར་མང་པོ་ཡོད་ལེ། ཅིག་ཁ་སྐར་ལ་དྭགས་མེ་ར་ཐོན་ཨོར་ག་ནའི་ཟར་རི་མོ་ཨེགས་པི་ཌི་ཤན་སར་དངོས་གྲུབ་ལེ། ཏེ་ནེ་ང་ཞ་གོ་མ་ཁོ་ཅོ་ཁན་བོ་ཨིན་ཡ་ལེ། ཏེ་ནེ་ང་ཏ་ལམ་སྟན་ཁན་ཨིན་ལེ། ཏེ་ནེ་ཏེ་སྟིང་ནེ་ང་ཡ་སྤོར་ཊི་སེ་ཀྲེ་ཊ་རི་སར་ལའང་ཐེང་ཀིའུ་ཟེར་ཅེན་ལེ། ཏེ་ནེ་ཇོའིནཊ་ཌའི་རེག་ཊར་སར་མོ་ཟེས་ཀུན་བཟང་ལེ། ཏེ་ནེ་ཡུཐ་སར་བིས་ཨེན་སྤོར་ཊི་སར་བཀྲ་ཤིས་ལེ། ཚང་མ་ང་ཞ་དྲོག་ཤེས་སཔོར་ཊ་ཅོས་ལེ། ཏེ་ཚང་མ་ཐེང་ཀིའུ་ལེ། ཏེ་ནེ་ང་ཡི་ཀོཆ་ཡོད་ལེ་མུམ་བའི་ནེ་སེ་བི་ཡོ་སར་ཏེ་བོ་ཐེང་ཀིའུ། མ་ནེ་ལོ་གང་པོ་ང་ཞ་སར་ལེ་སཔོར་ཊ་ཅོས་ཏེ་ལེ། ཐེང་ཀིའུ་སོ་མཆ། ཏེ་ན་ཙོགས་ལ་དེ་རིང་ཨི་ཁ་མུམ་བའི་ནང་ཁོང་སྐྱོད་དེ་དུག། ཁོང་གུན་ཁྱེར་ཏེ་ནང་དག་ས་42 ཀི་ལོ་མི་ཊར་རི་ཕི་ནི་ཤརས་བཞུགས་ཏེ་ནོག། Hello sir, what is your name? Sanjay. Rishi. Where are you from? We are from Mumbai. Mumbai. Both. Yeah. How was your experience? It is a really tough run, and Mumbai is like sea level. So for us to come here with less oxygen, and you know, it's so much hill, it was really, really tough. But you know, fortune favors the brave. So we actually came, and race was quite enjoyable. The entire route was very scenic, and it is tough. So it gives a lot of satisfaction when you finish the race. Yeah, it's one of the toughest races we have done so far, and we have been running for over 12 years now, but none of the races were like this. So when we get this, it's really earned. You can't just wake up and run this. Is this your first time? First time in Ladakh, but not first time 42. Was it challenging? Did you practice? I practiced for 5 months, but we practiced in Mumbai, which is at sea level. Right, coming here, getting acclimatized, and then trying to acclimatize during the run is the toughest part. What about you? Same, we actually run together. So we actually practice for 5 months, but that is mostly sea level, and Mumbai doesn't have many hills. So both, you know, getting less oxygen and, you know, completely hilly route is really, really challenging. And so we came 1 week before so that we can acclimatize well. And we did walk, jog, run, and we could complete 42. That's a really great satisfaction. Extremely well organized event with water stations at strategic point, with fruits and other electrolytes. So kudos to them. मेरा नाम लेफ्टिनेंट कमांडर नवीन अभिषेक है। मैं बॉम्बे से हूँ। आपने किस रेस में पार्टिसिपेट किया? मैंने खारदुंगला चैलेंज में पार्टिसिपेट किया था। और वो चैलेंज कैसा रहा? मेरे लिए बहुत अच्छा था। लास्ट ईयर मैं आया था तो मैं लद्दाख मैराथन भागा था। फिर मैंने सोचा कि अब मेरे को दूसरा नया चैलेंज लेना चाहिए और वो बहुत अच्छा रेस था, बहुत अच्छे से ऑर्गेनाइज किया था। आपके एक्लेमेटाइजेशन या प्रैक्टिस सब कैसा चला? खारदुंगला चैलेंज के लिए हमें 10 दिन पहले बुलाया जाता है मिनिमम, तो मैं आया था 10 दिन पहले और अच्छा था। यहाँ पे 2 दिन हमने रेस्ट किया, उसके बाद लोकल जगह घूमने गए और अच्छे से ट्रेन किया था। Thank you.